ຂໍຈະເລີນສຸກຈະເລີນພອນ ສັດທາຍາດໂຍມ ອຸບາສົກອຸບາສິກາທັງຫຼາຍ. ວັນນີ້ອາດຕະມາພາບກໍໄດ້ມີໂອກາດມາທີ່ພູລັງກາ ຖ້ຳໄຊມົງຄົນ ຂຶ້ນໄປຊົມພະພຸດທະເຈົ້າ ຫຼື ພະໂຄຕະມະ ຊາວອຳເພີບຶງໂຂງຫຼົງ ຈັງຫວັດບຶງການ ຮຽກວ່າພະຂາວ ຫຼື ຫຼວງພໍ່ພະຂາວ ເປັນສົມເດັດພະສຳມາສຳພຸດທະເຈົ້າ ທີ່ຊາວພຸດໃຫ້ຄວາມເຄົາລົບຍົກຍ້ອງ ແລະ ມີຄວາມນັບຖືໃນຊາວພຸດທະສາສະໜາເປັນອັນມາກ. ພູລັງກາແຫ່ງນີ້ເປັນທີ່ສະຫງົບຮົ່ມເຢັນ ເໝາະສຳລັບພະກຳມະຖານ. ໃນສະໄໝກ່ອນກໍມີຫຼວງປູ່ເສົາ ກັນຕະສີໂລ, ຫຼວງປູ່ວັງ ທິຕະສາໂລ ທີ່ມາບຳເພັນພາວະນາ ຈະເລີນວິປັດສະນາກຳມະຖານ. ສັດທາຍາດໂຍມເຫັນແລ້ວ ກໍຂໍໃຫ້ປາສະຈາກທຸກໂສກໂລກໄພ ແລະ ອັນຕະລາຍໃດໆທຸກປະການ. ຂໍໃຫ້ຈະເລີນດ້ວຍອາຍຸ ວັນນະ ສຸຂະ ພະລະ ແລະ ປະຕິພານທະນະສານສົມບັດດ້ວຍເຖີດ. ສາທຸ.